ཚང་མ་ལ་ཇུ་ལེ། ཏེ་ནེ་དེ་རིང་ནེ་གཏིང་མོ་སྒང་ནོ་ནོ་རིན་ཆེན་ནེ་སྐུལ་མ་མཛད་ཁན་ནང་བཞིན་ཏེ་ནེ་མདང་དེ་རིང་དུས་ལ་ང་དང་འཛམ་གླིང་ངི་ནང་ཏོག་དབྱིབས་ཅན་ནི་ནད་འབུའི་ནད་ཡམས་ཏེ་ནེ་མ་རིམས་ནད་འགོས་ནད་མ་རྩོག་པོ་ཞིག་ཏེ་ནེ་ང་དང་འཆི་བདག་གཤིན་རྗེའི་ཁ་ནང་ཚུད་པ་དང་ནད་ཀྱི་མིང་ཙམ་ཐོས་པས་སྐྲག་བྱེད་པ། ཉིན་གཅིག་པ་དང་རྟག་པའི་རིམས་སོགས་ཀྱིས། ལུས་ཅན་ཀུན་ལ་འཚེ་བར་མ་གྱུར་ཅིག་གསུངས་ཟེར་ཁན་ནང་བཞིན་ནི་ཏེ་ནེ་རིམས་ནད་མ་རྩོག་པོ་ཞིག་ང་དང་འཛམ་གླིང་ངི་ནང་རྒྱས་སིན་ཅིག་དང་ཡོད་དེ་ནོག། ཏེ་ནེ་སྔུན་ལ་མ་བྱུང་ཁན་ནི་ཏེ་ནེ་ནད་ཡམས་རྩོག་པོ་བོ་ཏེ་ནེ་ག་རུང་ས་ཁྱབ་ཨིན་ཅིག་དང་ཡོད་ཁན་བོ་ལ་བརྟེན་ཏེ་ལེ་ཏེ་ནེ་མི་ཚང་མ་མ་འཇིགས་སྣང་ནང་ཚེར་ཁ་མ་ཆེན་མོ་ཞིག་ཡོང་ཨིན་ཅིག་དང་ཨིན་ནོག། ཏེ་སྐྱོད་པ་སང་ལེ་ད་ཟློག་ཐབས་གཞན་ཅིག་མེད་ནའང་ཏེ་ནེ་ད་ང་དང་ཚང་མས་ཏེ་ནེ་དཀོན་མཆོག་གསོལ་བ་བཏབ་སྟེ་ཏེ་ནེ་ནང་བཞིན་ལ་ཏེ་ནེ་སྐྱབས་མགོན་ཡིད་བཞིན་ནོར་བུས་གསུངས་མཛད་ཁན་ནང་བཞིན་ཏེ་ནེ་རྗེ་བཙུན་སྒྲོལ་མ་གསོལ་བ་བཏབ་ཅེས་དང་ཏེ་ནེ་རྗེ་བཙུན་སྒྲོལ་མའི་སྤྲུལ་པ་ཏེ་ནེ་རི་ཁྲོད་ལོ་མ་གྱོན་མ་ཏེ་ནེ་གསོལ་བ་བཏབ་ཅེས་པོ་མ་ཁག་ཅན་ཨིན་ནོག། ཅི་ཞུ་ན་ཏེ་ནེ་རི་ཁྲོད་ལོ་མ་གྱོན་མ་བོ་སྤྱིར་བཏང་ང་དང་སངས་རྒྱས་ཚང་མ་ལ་ཏེ་ནེ་ཐུགས་རྗེ་ཉེ་རིང་དང་བྱིན་རླབས་ཆེ་ཆུང་མེད་པ་ཨིན་ནོག་པ། ཨིན་ནའང་ཏེ་ནེ་ཐུགས་བསྐྱེད་སྨོན་ལམ་མི་སྟོབས་ལ་བརྟེན་ཏེ་ཏེ་ནེ་བྱིན་རླབས་ཁྱད་པར་མ་མང་པོ་ཡོད་དེ་ནོག། ཏེ་སྐྱོད་པ་སང་རི་ཁྲོད་ལོ་མ་གྱོན་མ་ཁོང་རང་ཨིན་ཏེ་ནེ་དང་པོ་ཏེ་ནེ་ཐུགས་བསྐྱེད་པོ་མ་འོངས་པ་ན་ཏེ་ནེ་སྙིགས་མ་ལྔ་བདོ་བའི་དུས་ལ་ཏེ་ནེ་ནད་ཡམས་རྩོག་པོ་ཏེ་ནེ་རིམས་ནད་ཡམས་ནད་ཏེ་ན་ཙོགས་ལ་ལེ་ཏེ་ནེ་འབྱུང་བཞི་འཁྲུགས་པའི་སྡུག་བསྔལ་ཅི་བྱུང་ནའང་ཏེ་དུས་ལ་ངས་སྐྱོབ་ཐུབ་ཞིག་མོལ་ཏེ་ཏེ་ནེ་ཐུགས་བསྐྱེད་སྨོན་ལམ་ཡོད་ཁན་ལ་བརྟེན་ཏེ་ཏེ་ནེ་རི་ཁྲོད་ལོ་མ་གྱོན་མ་གསོལ་བ་བཏབ་པ་མཛད་ན་ཏན་ཏན་སྐྱོབ་ཐུབ་ཅེས་ཨིན་ནོག། ཅི་ཞུ་ན་ཏེ་ནེ་སྔུན་ལའང་ཏེ་ནེ་ང་དང་འཇིག་རྟེན་ནི་ནང་ཡང་ཡམས་ནད་རྩོག་པོ་རྩོག་པོ་འབྲུམ་ནད་ཟེར་ར་ཙོགས་མ་འབྱར་ནད་རྩོག་པོ་ཏེ་ཟུག་མང་པོ་བྱུང་ཁན་ནི་དུས་ལ་ལེ་མི་མང་པོ་ཞིག་གིས་ཏེ་ནེ་རི་ཁྲོད་ལོ་མ་གྱོན་མ་གསོལ་བ་བཏབ་པ་མཛད་པ་སང་ཏེ་ཀུན་གྲོལ་ཁན་ནི་ལོ་རྒྱུས་མ་མང་པོ་ཡོད་དེ་ནོག། ཏེ་སོང་པ་སང་ཏེ་ནེ་དེ་རིང་ངས་ཡང་བསམ་མ་རག་ང་རེ་བ་ཆེན་མོ་ན་མཉམ་པོ་ཉེ་ཞ་ཚང་མས་ཏེ་ནེ་ཨི་རྗེ་བཙུན་རི་ཁྲོད་ལོ་མ་གྱོན་མ་གསོལ་བ་རྒྱལ་ལ་བཏབ་པ་མཛད་ཐུབ་ན་ཏན་ཏན་ང་དང་ཨི་ཏོག་དབྱིབས་ཅན་ནི་ནད་འབུའི་སྡུག་བསྔལ་བོ་ང་དང་ཚང་མ་ལ་མི་ཡོང་བསམ་སྟེ་རེ་བ་རག། ཏེ་སོང་པ་སང་ཉེ་ཞ་ཚང་མ་ལ་སྐུལ་མ་ཞིག་ཡོད་སྙིང་ན་ཏེ་ནེ་ཉེ་ཞ་ཚང་མས་ཏེ་ནེ་ཨི་གཟུངས་སྔགས་པོ་ཏེ་ནེ་གང་མང་མང་ཏེ་ནེ་གསུང་བ་མཛད་ཅིག་ཞུ་ཅེས་ཨིན། ཏེ་ནེ་ཨི་བོ་ཏེ་ནེ་ཨི་གསུང་བོ་ཏེ་ནེ་བདུད་འཇོམས་ཡིད་བཞིན་ནོར་བུའི་ཏེ་ནེ་གསུང་ཨིན་ནོག། ཏེ་སྐྱོད་པ་སང་མ་བྱིན་རླབས་ཅན་ཨིན་ནོག། ཏེ་བས་ཉེ་ཞ་ཚང་མས་ཏེ་ནེ་ཨི་བོ་བཏོན་ན་མཛད་ཅིག་ཞུས་ཏེ། ཏེ་ནེ་རྗེ་བཙུན་བཅོམ་ལྡན་འདས་མ་ཐུགས་རྗེ་ཅན། རི་ཁྲོད་ལོ་མ་གྱོན་མའི་སྐུར་བཞེངས་ཤིག། བདག་སོགས་སྙིགས་མ་ལྔ་བདོའི་མི་རྣམས་ལ། ཐུགས་རྗེས་ཡལ་བར་མ་དོར་རྗེས་སུ་བཟུང་། ནད་རིམས་ཡམས་ནད་འགོ་བའི་ནད་སྡུག་བསྔལ། གཞི་བདག་གཞོབ་ཏུ་སྲེག་པའི་ཕྲིན་ལས་མཛོད། ཨོཾ་པི་ཤ་ཙི་པརྞ་ཤ་བ་རི་སརྦ་ཛྭ་ར་པར་ཤ་མ་ན་ཡེ་སྭཱ་ཧཱ། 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 འོ་ད་ཏེ་གཟུངས་སྔགས་པོ་ཏེ་ཉེ་ཞ་ཚང་མས་ཏེ་ནེ་གང་མང་མང་གསུང་བ་མཛད་ཅིག་ཞུ་ཅེས་དང་ཁོང་རང་གཞུང་ན་ཏེ་ནེ་རབ་ལ་ཏེ་ནེ་འབུམ་ཕྲག་4། འབྲིང་ལ་འབུམ་ཕྲག་3། ཐ་མ་འབུམ་ཕྲག་1། ཏེ་གསུང་ཐུབ་ཁན་ལ་མ་ཡིན། ང་དང་ནི་སྡུག་བསྔལ་ནེ་གྲོལ་ཐུབ་དང་མི་ཐུབ་པའི་ཐེ་ཚོམ་མ་ནེ་མེད་གསུངས་ཏེ་ཏེ་ནེ་གསུངས་ཏེ་ཡོད་དེ་ནོག། ཏེ་སོང་པ་སང་ཉེ་ཞ་ཚང་མས་ཏེ་ནེ་ཨི་ཏེ་ནེ་གཟུངས་སྔགས་པོ་གང་མང་མང་གསུང་བ་མཛད་ཅིག་ཞུས་ཏེ་སྐུལ་མ་ཞུ་ཅེས་ཨིན། ཏེ་ནེ་ཏེ་བོ་ཐུགས་ལ་བོར་ར་མཛད་དེ་ཚང་མས་ཉམས་ལེན་མཛད་ཅིག། ཇུ་ལེ། ཐུགས་རྗེ་ཆེ།